རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ལ་གུས་པར་ཕྱག་འཚལ་ལོ། ལ་དྭགས་ཐྲུ་ཨེ་ཇིས་གཟིགས་ས་མཛད་མཁན་གསན་ན་མཛད་མཁན་མི་མང་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ང་ཏང་ཚང་མའི་རྣལ་འབྱོར་གྱི་དབང་ཕྱུག་ཆེན་པོ་བོད་དི་འབྲུག་པ་ཀུན་ལེགས་མ་མཚན་གྲགས་ཅན་ནི་རྣམ་ཐར་རི་ན་ཁག་ཆེ་ཁག་ཆེ་དེ་ནི་ཁོང་ངི་མཛད་རྣམ་རེ་གཟིགས་ཟིན་གསན་ཡིན་སྐྱོད་དེ་ཞག་མ་མང་པོ་སྐྱོད། དེ་ནས་དེ་རིང་ཡ་སང་སྔན་ལ་ངེ་ཅག་རང་སྤྱན་ལམ་སྙན་ལམ་མ་ངེ་འི་རྣམ་ཐར་རི་ཁག་28པ་དེ་ནས་སྔན་ལ་ཕུལ་པིན། དེ་རིང་ཡང་དུས་སྐབས་ཤིག་ཐོབ། ང་ཁག་29པ་ཁུ་རེ་མཇལ་ལེན། ངེ་ཅག་ཚང་མས་ཁག་28པ་གཟིགས་སེ་ཡོད་ན། དེ་ནས་དེ་ན་ཁེན་ནང་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་ཁེན་ནང་མཛད་རྣམ་མ་མང་པོ་ཁེན་ནང་སྟ་ན་མཛད་ཅ་སེམས་ཅན་གྱི་འགྲོ་དོན་མཛད་ཅ་མཉམ་པོ་མཉམ་པོ་མཇུག་པི་ཀ་དེ་ནས་མེ་མེ་གི་ཆུ་རག་ས་ལེན་ཡོད་མཁན་པོ་ལ། དེ་ནས་ཁོང་ངི་སྲོག་ག་ཁེན་ནང་བདུད་དི་བར་ཆད་ཡོད་པ་དེ་བདུད་པོ་བཏུལ་ལ་མཛད་དེ། དེ་ནས་རྫུ་འཕྲུལ་ལི་ཀ་ཁེན་ནང་རགས་པའང་གྲུབ་བཅུག་སེ། དེ་ནས་མེ་མེ་ཡ་ཁེན་ནང་ཚེ་འདི་ནང་ཚེ་ཕྱི་མ་གཉིས་ཀའི་དོན་དག་སྒྲུབ་ཅ་སི་ཁེན་ནང་གདམས་ངག་ནང་ཆོས་ནང་དེ་ཚང་མ་ས་ལེ་བྱིན་གྱིས་བརླབས་སེ། པ་ཕེབས་མཁན་ནི་ཁེན་ནང་དེ་ཁག་པི་ནང་ངེ་ཅག་ཚང་མ་ཞུས་པིན་ཁག་28པའི་ནང་། དེ་ནས་ད་དེ་ཀ་ན་ཁེན་ནང་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས། དེ་ནས་ཁོང་ཁེན་ནང་སྔ་ནས་ཡང་ལས་འབྲེལ་ཡོད་མཁན། ཡ་སྔ་ནས་ཁེན་ནང་ཁོང་ཁེན་ནང་དུས་ལ་བབ་པའི་དེ་ནས་ཡང་བོ་མེག་གང་བོ་ནི་མིང་ཡ་ཁེན་ནང་བར་པ་ཆོས་འཛོམས། བར་པ་ཆོས་འཛོམས་ཟེར་མཁན་པོ་ཁེན་ནང་དེ་ནས་ཁོང་ང་ཐུགས་ལ་ཡོང་འདུག་ཨ་ལེ། འི་བར་པ་ཆོས་འཛོམས་པོ་ཁེན་ནང་ཁོའི་དོན་དག་ཅིག་སྒྲུབ་ཆ་འདུག། སྒྲུབ་པ་སང་ཙ་པིག་འགོར་སོག། དེ་གཞུང་ང་ཁེན་ནང་དེ་ནས་བར་པ་ཆོས་འཛོམས་མ་ཁེན་ནང་བར་ཆད་འདུག། ཁོའི་དེ་ཆོས་སྒྲུབ་ཆ་ནང་ཁོ་ག་ཀ་སླེབས་དགོས་ཤ་མིན། དེ་ན་ཁེན་ནང་གཞུང་ང་ཁེན་ནང་བར་ཆད་ཅིག་ཆུང་ངུན་ཅིག་ཡོང་སེ་འདུག། དེ་འགོར་སོག། ད་དེ་ཀ་ཆར་དགོས་སོག་ཐུགས་ལ་ཐུགས་སྣང་ང་སྐྱོད་དེ། དེ་ནས་བར་པ་ཆོས་འཛོམས་མི་ངོ་ཡོད་ཚེ་ཡུལ་ངོ་ལ་ཕེབས་པ། བར་པ་ཆོས་འཛོམས་ཁེན་ནང་ཆུ་ཁྱོང་ང་སོང་སེ་ལམ་བར་ལ་ཐུག། རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ནང་ལམ་བར་ལ་ཐུག་པ། དེ་ནས་ཁོ་རང་བཞིན་ནི་ཁོང་ཡང་སྐལ་བ་ཅན་ནི་ཁེན་ནང་བུ་མེག་ཡིན། རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཁོ་ཤེས། དེ་ནས་བླ་མ་ཁེན་ནང་བར་པ་ཆོས་འཛོམས་ཁྱེད་རང་ཡིན་ན་ཟེར་པ། ཡིན་ཟེར་པ། དེ་ནས་ང་འགྲང་ས་བཏང་ཡིན་ན་ཟེར་ཁོ་དྲིས་པ་ཅིག། འགྲང་ས་བཏང་ཡིན་བླ་མ་ཁེན་ཕེབས་ས་ཟ་ཆགས་ས་ཞུས་པ། ཆང་ཡོད་ད་ཟེར་པ། ཆང་ཡོད་ཕེབས་ཞུས་ཀྱང་། དེ་ནས་བར་པ་ཆོས་འཛོམས་མི་ཀ་ཕེབས། དེ་ཀ་དེ་ནས་ཁོང་ང་གསོལ་ཇ་ཕུལ་ལ་མཛད། དེ་ནས་སྐྱེམས་ཕུལ་ལ་མཛད། དེ་ནས་མ་རྩི་བ་བར་པ་ཆོས་འཛོམས་མི་མ་རྒྱལ་ལ་མཛད། དེ་ནས་བླ་མ་ཁེན་ནང་ཆང་མ་ཞིམ་པོ་རག་ད་རུང་ཡང་ཡོད་ད་ཟེར་པ། ད་ཆང་ཚར་བླ་མ་ཁེན། དེ་ནས་ཨ་རག་ཡོད་ཞུས་པ། དེ་ནས་ཨ་རག་ཅིག་ཡང་ཁྱོང་ད་ཙ་ཡིག་ཐུན་མོལ་པ། དེ་ཆབ་སྐྱན་ཅིག་ཙོགས་ཤིག་ཡོད་འགྲོ་པ་ད་དོ་གང་། དེ་ནས་བར་པ་ཆོས་འཛོམས་མི་བླ་མ་དེ་ཀ་ཕུལ་པ། དེའོ་ཕེད་ཅིག་འདོན། དེའོ་འདོན་ནས་ཐིག་ན་དེ་ནས་བར་པ་ཆོས་འཛོམས་མ་དེ་ནས་བླ་མ་ཟེར། ད་བར་པ་ཆོས་འཛོམས། དེ་ནས་ཆོས་པ་ཆང་གིས་བཟི་བ་འདྲ། ཆོས་པ་ཆང་གིས་བཟི་བ་འདྲ། ང་ཆོས་པ་ཡིན། ཆོས་པ་ཆང་འཐུང་། ད་ཆང་བཟི་རེན་ཐིག་རག་བཟི་སེན་ཐིག་རག་ཆང་ར་རོ་སེན་ཐིག་རག་མོ། ཨེ་ཅི་རག་བླ་མ་ཁེན་ཆག་ས་ཞུས་པ་ཅིག། ད་འདི་ན་དེ་ཡོག་སག་དེ་སང་ན་མ་ན། ཨ་ཟུག་ཅོས་སེ། ཨ་ཟུག་བུ་མོ་ཙ་ལེ་ཁེན་ན་ང་ན་མི་དག་དུ་བ་མི་དག་འདི་ན་མོལ་ཀྱག་ངེ་ར་ལེ་ཟེར་པ་སང་ན། དེ་ནས་ཆག་ཙ་བླ་མ་ཁེན། བླ་མ་ཁྱེད་རང་ཙོགས་སི། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་གྲུབ་ཐོབ། དེ་ནས་རྫུ་འཕྲུལ་ལི་མཆོག། སངས་རྒྱས་དངོས་སི་ནང་མཉམ་པོ་ལུས་འབྲེལ་ཅོ་ཅས་པོ་ངའི་ཕི་ཡ་མ་ན་བསོད་ནམས་ཅན་ནང་དགའ་བ་ཅན་ནི་སྤེ་ར་ནོ། ཕྱག་འཚལ་ལུས་འབྲེལ་མཛད་ཞུས་པ་སང་ན་ཞུ་བ་ཕུལ་པ། དོ་ད་མགྱོགས་པ། ཁྱེད་རང་ཡང་ཅིག་ཅིག་ན་སྔན་ལ་ཡང་ཅིག་ཅིག་ན་མཉམ་པོ་འདུག་སེ་མེད་ན་མ་ན། ང་དེ་ཟུག་གི་ཁེན་ན་ང་འདི་ན་རྣམ་རྟོག་ཞིག་སྐྱེ་ན་མོལ་ལ་ཟ་སྐྱ། ཟེར་པ་ཅིག་མེད་མེད་བླ་མ་མཁྱེན་ཡིན་ཅང་ལ་ལེ་དེ་ཟུག་མ་ན་མེད་མ་ན། དེ་ཟུག་མ་ན་མེད་བླ་མ་མཁྱེན། ང་དེ་རིང་ཚག་པ་སུ་ནང་ཅང་མ་ན་འབྲེལ་ ལུས་འབྲེལ་ཅིག་ཅོ་མི་ཤེས་ཆགས་ཚར་ཡོད་པ། ད་ཅི་ཤེས། ཁྱེད་རང་ཏན་ཏན་ཅོས་ཧ་རྫུན་མ་བཏང་། ཁྱེད་རང་ཏན་ཏན་ཅོས་ཏན་ཏན་ཟེར། མོ་ལེ་ནན་ཆགས་ཟ་སོང་པ་སང་ན། དེ་ནས་བར་པ་ཆོས་འཛོམས་མི་ཙ་པིག་བསམ་པ་བཏང་སྟེ་འདུག་སེ་ནང་། ད་ཨི་བོ་ཁེ་ནང་སྔན་ལ་གཞན་མིག་ནང་ཡང་མིག་ནང་བུ་ཚེག་ནང་མཉམ་པོ་ལུས་འབྲེལ་ཅོ་མཁན་ནི་ཚིག་ཁྲོས་ཀ་ཆེ་ད། ཡ་མ་ཅོ་མཁན་ནི་ཁྲོས་ཀ་ཆེ་བླ་མ་མཁྱེན་དྲང་པོ་ཞུ་ན། དེ་ནས་འདི་རིང་སང་ལོ་ཁ་ཅིག་སྔན་གྱི་ཡ་ཁེ་ནང་ང་ཡང་ཡུལ་གྱི་ཡ་ཁེ་ནང་ལ་ཞིག་ག་སྐྱིད་སྡུག་ཅིག་ཙོགས་ཤིག་ག་སོང་། དེ་ཡུལ་ལ་ཁེ་ནང་ང་མཚན་ལ་ཁེ་ནང་གཉེན་དྲུང་ཅིག་ཙོགས་ཤིག་ཞུ་ནང་ཙི་ག་ཞུ་ནང་གཞན་མའི་ཀ་ཁེ་ནང་མཚན་ལ་ང་འདུག་ཆ་སི་དགོས་པ་བྱུང་ང་འདུག་དགོས། འོ་དེ་ཙ་ན་ཁེ་ནང་ང་མ་ཧྲན་ཏེ་ང་ལ་ཡོད་པིན། མ་ན་ཆ་དེ་ཡོད་པིན། མ་ན་ལ་སང་ཅོ་སེ་དེ་ནས་འགྲུལ་ལེ་སོང་སེ། འོ་དེ་ཙ་ན་ཁེ་ནང་དེ་ནས་ང་ཁེ་ནང་ང་གཉིད་ཡོང་མཚན་ལ། དེ་གཉིད་ཡིན་ན་ཁེ་ནང་འོ་དེ་ཡུལ་པེག་མི་ངན་ཞིག་གིས་ཁེ་ནང་ཡོང་སེ་ཁེ་ནང་ང་སྦྱོར་བ་ཅོ་སོག། ང་ཁེ་ནང་གཉིད་ཐལ་ལ་སོང་སེ་གཉིད་ཡིན་ན་སོང་སེ་ཁེ་ནང་ང་པ་ཏ་མ་སོང་། ལོས་པ་དེ་ནས་ཁྱེད་རང་པ་ཏ་མེ་མ་ཆ་ན་ཁྱེད་རང་ག་ཟུག་ཟེར་རེད། པ་ཏ་ག་ཟུག་སོང་ཁྱེད་རང་པ་ཏ་ཡོད་དེ་ཁྱེད་རང་ཤ་རེ་འདུག་ཟེར་པ་ཅིག། ང་སྔན་ལ་ཁེ་ནང་ཁོ་ཡོང་ཆ་ནང་ཁོ་ངའི་གཟུགས་པོ་ཐམ་ཤ་ནང་ཡང་ང་རྡོ་ཙོགས་སི་ཁེ་ནང་སྦྱོར་བ་ཅོ་ཆ་སི་པ་ཏ་མ་སོང་ང་གཉིད་ཡིན་ན། གཏིང་མོ་ན་ཁེ་ནང་ཁོ་སྦྱོར་བ་ཅོ་སེ། ཁེ་ནང་ཁོ་ངའི་ནང་ལ་སླེབས་ཚར་རེ་ཡོད་ཅ་སི་དུ་ཤེས་མ་ནི་ང་པ་ཏ་མ་སོང་བླ་མ་མཁྱེན་ཕྱག་འཚལ། དེ་བོ་ད་ང་ཐ་དེ་སྦྱོར་བ་ཅོ་སེ་མེན། སོང་པ་ས་ན་འདི་ཟུག་བ་ཁེ་ནང་སྦྱོར་བ་ཅོ་མཁན་ནི་ཨ་ཟུག་ཤི་ཡ་གྲལ་ཡ་ཆ་ཆ་ཟེར་ནོ་བ་ལེ། ཚིར་ཡ་ཆ་ཆ་ཟེར་ནོ་བ། དེ་བོ་ཅང་མ་ཐེ་ན་འགྲིག་ཅ་མེན་བ་བླ་མ་མཁྱེན། ལོག་གཡེམ་ཅོ་མཁན་ནི་གྲངས་སི་ན་ཆ་ཆ་ནོ་བ་ཕྱག་འཚལ་ཞུས་པ་ཅིག། འོ་དེ་ནས་ད་ལོག་གཡེམ་ཅོ་མཁན་ནི་གྲལ་ལི་ན་ཆར་དགོས། ད་འགྲིག་རག། ཁྱེད་རང་རྒྱལ་ལ་སོང་། དྲང་པོ་བཤད་དེ། ད་ང་ཁྱེད་རང་ཁེ་ནང་ལུས་འབྲེལ་མི་ཆོག་མོལ་ལ་མཛད་འདུག་ཧ་ལེ། ཅི་ཡ་བླ་མ་མཁྱེན་ཕྱག་འཚལ་ཞུས་པ་ཅིག། ད་ཁྱེད་རང་ལྷག་མ་ཡིན་ནོག། ང་ལྷག་མ་ཁེ་ནང་མ་ན་ལུས་འབྲེལ་ཅོ་མེད་མོལ་ལ་མཛད་འདུག། ཁྱེད་རང་ལྷག་མ་གྱུར་རེ་ནོག། སྔ་ལ་འདི་ཟུག་ཆ་མཁན་ནི་ཨ་ཟུག་ཞིག་ན་ང་ཁེ་ནང་ལུས་འབྲེལ་ཅོ་ཆ་སི་ང་སྡོམ་པའང་མེད། ང་ཅོའང་མེད། ང་རྒོ་ཤ་སང་མི་འདྲ། ང་མི་ཆོག་མོལ་ལ་མཛད་འདུག་ཨ་ལེ། ཞུས་པ་ཅིག་གི་བར་པ་ཆོས་འཛོམས་མི་མོལ་ལ་མཛད་འདུག། མ་ཁོ་ཁེ་ནང་མ་སེམས་པ་ཕམ་འདུག་ཡིན་ན་ལེ། དེ་ནས་དེའོ་ཁེ་ནང་བར་པ་ཆོས་འཛོམས་མི་བླ་མ་ཞུས་པ། དེ་ནས་བླ་མ་ཁེ་ནང་དེ་ཀ་མགུར་གསུང་བ་མཛད་འདུག་ཡིན་ན་ལེ། མགུར་ཅི་གསུང་བ་མཛད་འདུག་ཟེར་ན། ཁྱོད་ཉོན་དང་བར་པ་ཆོས་འཛོམས་མ། རེ་ག་ནི་གསར་ཕུད་མ་རྒྱབ་ལོ། རེ་ག་ནི་ན་ནིང་ལྕང་ལ་སྒང་། ཁོང་འཁོར་གོག་སྲིད་ཐར་དཔལ་འབྱོར་གྱིས། ངའི་སྟུ་ལ་རྗེ་གོག་བརྡབ་འདུག་ལོ། ད་ཉོན་བ་བར་པ་ཆོས་འཛོམས་ཁྱེད་རང་རེས་ན་ཁྱེད་རང་ཟེར་འདུག། ཁྱེད་ང་ནང་སུ་ནང་ཅང་དེ་རིང་ཚག་པ་ལུས་འབྲེལ་མེད་མ་ན་ང་ལུས་འབྲེལ་ཅོ་སེ་མེད་ཟེར་རེ་ཟེར་ཁྱེད་རང་། ཡང་རེས་ན་ཁྱེད་ན་ཟེར་འདུག། ཁྱེད་རང་ཁྱེད་ནང་ན་ནིང་ཅིག་བླ་མ་མཁྱེན་མ་ན་ཅི་ལོ། རེ་ག་ནི་གསར་ཕུད་མ་རྒྱབ་ལོ། རེ་ག་ནི་ན་ནིང་ལྕང་ལ་སྒང་། ལྕང་ལ་སྒང་ཟེར་ཚེ་ཡུལ་པི་ན་མོལ་ལ་ནོག། ལྕང་ལ་སྒང་། ཁོང་འཁོར་གོག་སྲིད་ཐར་དཔལ་འབྱོར་གྱིས། སྲིད་ཐར་དཔལ་འབྱོར་ཟེར་མཁན་ཡོང་འདུག་ཨ་ལེ། འོ་དེ་མི་ག་ཁེ་ན་ཁོང་གཉིས་དེ་ན་ལུས་འབྲེལ་ཅོ་མཁན་པོ་ལ་སྲིད་ཐར་དཔལ་འབྱོར་ཟེར་འདུག། མི་ཡ་ཁོས་ཁེ་ན་ངའི་སྟུ་ལ་རྗེ་གོག་བརྡབ་འདུག་ལོ། དེ་ནས་ང་ཁེ་ན་ངི་དེ་ཡང་ཡོད་དེ་ནི་ཁེ་ན་ཨུ་ཟུག་སོ་སེ་ཁོ་ཀུན་ཆ་ནི་ཁེ་ན་ང་པ་ཏ་ཆ་མ་བཅུག་པ་ཁེ་ན་ང་ནང་འབྲེལ་ཅོ་སོག་ཟེར་འདུག་ཁྱེད་རང་། འདིའི་རྒྱོ་ཡི་གྲལ་དུ་མ་ཚུད་ན། གལ་ཏེ་སྲིད་ཐར་དཔལ་འབྱོར་རི་ཁེ་ན་ཅི་ཅོ་སོ་ཁྱེད་རང་ངི་དེ་ན་དེའོ་ཁེ་ན་ལུས་འབྲེལ་ཅོ་མཁན་ནི་གྲལ་ལི་ན་མི་ཆུད་ཆ་ད་ཁོ་ཟེར་ནོག་པ། དུ་ཅང་དེ་གྲལ་ལི་ན་ཆ་ཆ་མེད་ནོག་པ་བླ་མ་མཁྱེན་ཟེར་རེད། ཁོ་རང་ན་ཁོ་རང་ད་བ་ཀ་ལ་ཅོ་རུག་པ་ཉེ་ན་ལེ་ང་ཉིད་དེ་ན་ཁོ་དེ་ཟུག་ཞིག་ཅོ་སོག་སོང་པ་སང་ན་དེའོ་ཅང་ང་ཁེ་ན་ལུས་འབྲེལ་ཅོ་ཀ་ནི་གྲལ་ཞིག་ཡ་ཆ་མ་དགོས་ལ་མ་ཁེན་ཟེར་རེ་ཁོ་ཨ་ཟུག་ཅོས་པ། འོ་དེའོ་མོལ་འདུག་ཧ་ལེ། དེར་གྱོ་ཡི་གྲལ་དུ་མ་ཚུད་ན། ཁར་འོ་ཅེར་རྩེད་མོ་བྱེད་པ་སོགས། གཞན་གྱོ་ཡི་གྲལ་དུ་ག་ལ་ཚུད། དོ་ཁེ་ན་ག་ཁྱེ་རི་ཉིད་དེ་ན་ཁོ་ཡོང་སེ་ལུས་འབྲེལ་ཅོས་སེ་ཁྱེ་རི་གཟུགས་པོའི་ནང་འོག་ལ་ཁོ་བཞུགས་སེ་ཡང་དེའོ་དེ་ལུས་འབྲེལ་ཅོ་མཁན་ནི་གྲལ་ལ་མ་ཆ་ན་དེ་ནས་དེ་སྲང་ང་རྩེད་མོ་རྩེ་མཁན་ནང་ང་ཏང་ཁེ་ན་གོལ་གོལ་ལ་ཁེ་ན་གླུ་བཏང་མཁན་ནང་རྩེས་བཏང་མཁན་ནང་དེ་རིགས་པོ་དེ་ནས་ལུས་འབྲེལ་ཅོ་མཁན་ནི་ཁོའི་ཁྲོད་ཡ་ཆ་ཆ་ནོག་པ་ཅི་ཟེར་ཁྱེད་རང་མོལ་ལ་མཛད་འདུག་ཧ་ལེ། ད་ཁྱོད་རང་གྱོ་རུ་མ་གྱོ་རུ་ང་དེ་དེ་ལྷག་མ་དགོས་པ་མེད། ད་ཁྱེད་རང་ཁེ་ན་དེ་ལུས་འབྲེལ་ཅོ་སེ་ཡོད་འགྲོ་མེད་འགྲོ། ག་ཟུག་ཞིག་སོང་སོང་ན་ངའི་ན་ཅོ་སེ་ཡོད་འགྲོ། མགོ་ན་མཇུག་ཅིག་ཅོ་སེ་ཡོད་འགྲོ་ཙ་པིག་ཡོད་འགྲོ་ཅི་སོང་སེ་ཡོད་ན་ཡོད་འགྲོ། ང་ཁེ་ན་ང་དེ་དེ་ལྷག་མ་མ་དགོས་པ་མེད། ད་དེ་རི་ཏ་དཔལ་འབྱོར་རི་ལྷག་མ་ད་ང་ཁྱེད་རང་མི་དགོས་མོལ་ལ་མཛད་འདུག་ཧ་ལེ། ཅེས་གསུངས་པ་དེ་མོལ་ལ་མཛད་པ། ཆོས་འཛོམས་མས་བླ་མའི་མདུན་དུ་པུས་མོ་བཙུགས་ནས་གླུ་དབྱངས་འདི་སྐད་ཅེས་ཕུལ་ལོ། ད་ཆོས་འཛོམས་ཁེ་ན་དེ་ནས་བླ་མའི་མདུན་ལ་ཡོང་སེ་པུས་མོ་ས་བཙུགས་སེ་ཐལ་མོ་སྦྱར་རེ། དེ་ནས་ཨི་ཟུག་སུ་ཞུ་བ་མཛད་འདུག་བླ་མ། ཁྱོད་རྣལ་འབྱོར་ཐུགས་རྒྱལ་མ་བཞེས་པར། བླ་མ་མཁྱེན། ད་ཁྱེད་རང་རྣལ་འབྱོར་པ་བཞུགས་སེ་ནོག་ངེ་ན་ཁྱེད་ན་ཐུགས་རྒྱལ་མ་མཛད། ཐུགས་རྒྱལ་ཟེར་ན་ཐུགས་ཁྲོ་མ་དེ་ལ་ཐུགས་ཁྲོ་མ་སྐྱོད་ཞུ་རུག་ཧ་ལེ། སྙན་དར་ཅིག་བུ་མོའི་གླུ་ལ་གསོན། ཙ་པིག་ཁྱེད་ན་ངའི་ཨི་ཞུ་བ་ལ་ངེ་ན་ས་ན་ཛ་ཞུ་རུག་ཧ་ལེ། དབྱར་དགུང་གི་ཟླ་བ་སྒྲ་གཅན་ཁར། དགུང་ང་དང་ནམ་མཁའ་ཤར་ཁན་ནི་ཟླ་བ་ཁྱེད་ན་མཉམ་པོ་ཁྱེད་ན་གཟའ་སྒྲ་གཅན་འཛིན་ཁྱེད་ན་མཉམ་པོ་དུས་རྒྱུན་ཁོ་ལྟ་སེ་ཡོང་ནོག་ཟེར་འདུག་ཧ་ལེ། དག་ས་ང་དང་ཁྱེད་ན་པདྨ་བཀའ་ཐང་ནང་འདི་འུ་ནི་ན་ཁྱེད་ན་བསྟན་འཛིན་ཡོངས་ཁྱབ་སི་སྐོར་ལ་ཅིག་གསུངས་སེ་ཡོང་འདུག་པ། ད་དེའོ་དག་ས་ང་དང་བདེན་པའི་དེ་ནས་ང་དང་ཨི་ང་དང་ཚན་རིག་པ་ངོ་ནི་ག་ཟུག་ཟེར་དེའོ་ནང་མ་ན་བཟོ་ས་མི་འདུག་པ་རེད་དེའོ། དེ་ན་འདི་ཟུག་ཞིག་ཟེར་ཡོང་འདུག་པདྨ་བཀའ་ཐང་ཡིན་ན། ཟླ་འཛིན་གཟའ་འཛིན། གཟའ་འཛིན་ག་ཟུག་ཡོང་བ་ཟེར་ན། ལོ་གཅིག་ལ་ནི་ལྷ་དང་ལྷ་མིན་འཐབ། 15 ལྟད་མོ་ལྟ་བ་མཛའ་བོ་འབྲིང་ཟེར། ལོ་གཅིག་གཅིག་ན་ལན་ཐོག་གཅིག་གཅིག་ལྷ་ནང་ལྷ་མ་ཡིན་གཉིས་ཀ་ཁྱེད་ནང་དམག་དང་འཐབ་བེད། དེ་དམག་པོ་བཏང་ཙ་ན། དེ་ནི་གཟའ་སྒྲ་གཅན་འཛིན། གཟའ་ཁྱེད་ནང་དག་ས་ང་དང་ར་ཧུ་ལ་ཟེར་ནོག་པ་ཧ་ལ། ང་དང་སྔར་ལང་ཞུས་པའི་ང་དག་ས་ང་དང་དཔེར་ན། བྲག་ཐོག་དགོན་པ་ངུན་བྲག་ཐོག་དགོན་པའི་སྲུང་མ་ཁོ་རང་པོ་ཁྱེད་ན་གཟའ་ར་ཧུ་ལ་ཡིན་ནོག་ཧ་ལེ། བྲག་ཐོག་དགོན་པ་མཇལ་ལ་སྐྱོད་ན་བྲག་ཐོག་ཁོ་རང་ཅབ་འདུ་ཁང་ངི་སྒོ་ཅབ་བཞུགས་སེ་ནང་ཡོ་མ་ཕྱོགས་པའི་ཀ་ཡིན་ཐི་ཡོད། ལྷ་བྲིས་པའི་ཀ་ལྟ་ན་དེ་ནས་གཟའ་ཡ་ཟུག་བཞུགས་སེ་དེ་ཀ་ང་དང་ལྷ་བྲིས་སེ། འབྲོག་ཤ་མ་ན་གཟའ་ར་ཧུ་ལ་མགོའི་ཀ་ཕོ་རོག་ཡོད་མཁན་ནང་དེ་ནས་གཟུགས་པོ་གང་མ་མིག་ཡོད་མཁན་ནང་མདའ་གཞུ་བསྣམས་མཁན་ནང་གཟའ་ར་ཧུ་ལ་ཟེར་མཁན་པོ་གཟའ་ཟེར་ནོག་ང་དང་གཟའ། དེ་ནས་གཟའ། དེ་ནས་འོ་དེ་ད་ཡིར་མོའང་ཁྱེད་ནང་གཟའ་ཆེན་ར་ཧུ་ལ་བཟོས་བཏང་ཟེར་ནོག་མེད་མཁན་ཅོས་སེ་ནག་པོ་ཅོས་སེ་ནོག་ཟེར་འདུག་ཨ་ལེ། ཨི་བར་པ་ཆོས་འཛོམས་མིས། དེ་དབང་མེད་སྒྲ་གཅན་ཁ་རླངས་ཀྱིས། འཕྲལ་སྒྲིབ་ཀྱང་མྱུར་དུ་དག་པར་མཐོང་། གཟའ་ར་ཧུ་ལ་ཁྱེད་ནང་འོ་དེ་གཟའ་ཡིར་མོ་ཁྱེད་ནང་རིབས་ཁོའི་སྐར་ཚལ་ཟླ་བ་ཟེར་ནོག་ང་དང་བདེ་མོ་མཁན་པོ་ཁྱེད་ནང་དོ་ལ་ཁྱེད་ནང་ང་དང་གཟའ་འཛིན་ཡོང་སེ་ནག་པོ་འགྱུར་ཆས་པོ་དོ་ཁྱེད་ནང་ཁོ་ཁོའི་དབང་ནང་ཤུགས་སི་ཀ་ཁོ་དེ་ཟུག་ཅོ་ཆས་གཟའ་ཡིར་མོ་ཁྱེད་ནང་ཅང་དེ་ན་ཁྱེད་ནང་སྐྱོན་མེད་ད་ནོག་ཁོ་མི་ཅོ་ཁ་མེད་སོང་སེ་ནོག་ཟེར་འདུག་ཨ་ལེ། གཟའ་ར་ཧུ་ལ་ཉི་མ་ནང་འདི་ལྷ་ནང་ལྷ་མ་ཡིན་ཀ་འཐབ་འཐབ་པ་དེ་དེ་འཐབ་མོ་དེ་དམག་པོ་ལྟ་ལ་གཟའ་བཀག་བཞེངས་པ་ལངས་པ། དེ་ནས་ཉི་མ་རྒྱབ་ན་ཁྱེད་ནང་དེ་ཀ་རིབས་བཏང་པ་སང་ན། དེ་ནས་ཉི་མ་ནང་ཟླ་བའི་གཞུང་ང་ཁྱེད་ནང་གཟའ་ར་ཧུ་ལ་ལངས་པ་སང་ན། ཉི་མའི་ཟེར་པོ་ཁྱེད་ནང་ཟླ་བ་ཕོག་མ་བཅུག་པ་སང་ན་འོ་དེ་ཀ་ཁྱེད་ནང་གཟའ་འཛིན་ཡོང་བ་ཟེར་ནོག་འོ་དོ་ཡོང་ཆས་པོ་ཁྱེད་ནང་ཟླ་བའི་ལ་ཅང་ལུས་ཡོད་དེ་མེད་ནོག་ཟེར་ནོག་ཧ་ལེ། གཟའ་ཡོངས་པ་ཅིག་ཁོ་ཁྱེད་ནང་ནག་པོ་མི་ཆ་ཁ་མེད་སོང་ཟེར་ནོག་འོ་དེ་ན་ཙོགས་ལ་ཁྱེད་ནང་ཨི་ ང་རང་མཉམ་པོ་ཨི་མི་ལུས་འབྲེལ་ཆ་ཆ་སྤང་ང་ནི་ཉིད་ཡོང་སོད་པ་སང་ན་ཁོ་དེ་ཀ་ཡོངས་ཁོ་སྤུན་མ་ཁོ་རྡོ་བཅོས་པ་སང་ན་ང་རྒྱུས་མེད་པ་སང་ན་ངའི་སྐྱོན་མེད་ནོག། དེའོ་ཁེ་ན་ག་ཟུག་བ་ཁེ་ན་གཟའ་འཛིན་ཡོང་བ་དེ་ན་གཟའ་ར་ཧུ་ལ་བ་སེ་དེ་ན་ཙོགས་ལ་ཁོ་བ་སེ་ཁེ་ན་ང་ནང་ལུས་འབྲེལ་ཆ་ཆ་མི་ནི་དེ་ན་ཅང་ངའི་ལག་མ་ན་མེད། ང་ཐད་ཆ། ང་ནང་སྟུན་ཆ། ངའི་སེམས་ཁོའི་ཀ་ཆ་ཆ། ང་དོ་དགོས་ཆ་མེད་པ་སང་ན། དེ་ང་ཅང་དོ་ཡང་ལས་ངན་པེག་ཅོ་མཁན་ཅིག་ནང་སྡིག་པ་ཅོ་མཁན་ཅིག་ནང་དུ་ཞིག་སྤྲང་ཤེས་ན་ཆ་ཆ་མེད་ནོག་པ་བླ་མ་མཁྱེན། ངའི་ལག་ཅང་ཡོད་མེད་པ་སང་ན་ང་ཉིད་ཡོང་སོག་ཟེར་འདུག་ཨ་ནི། ཡར་དགུང་གི་ཟླ་བ་སྒྲ་གཅན་ཁར། ཚུད་ནོ་བའི་བསམ་པ་མེད་ལགས་ཀྱང་། དེ་དབང་མེད་སྒྲ་གཅན་ཁ་ལངས་ཀྱི། ཁོ་ང་འོ་དོ་ཙོགས་འོ་དེ་ཟླ་ཡིར་མོ་བ་ཁེ་ནང་གཟའ་ཙོགས་ལ་ང་ཁེ་ནང་འོ་དོ་ཙོགས་སོང་དོ་ཁེ་ནང་ངའི་སྐྱོན་མེད་ཟེར་ཡིན་ནོག་ད་ཁོ་ཟེར། འཕྲལ་སྒྲིབ་ཀྱང་མྱུར་དུ་དག་པར་མཐོང་། ཙ་པིག་ཕི་ཡ་རིབ་སེ་ནོག། དེ་དུས་ན་ཡང་ཟླ་ཡིར་མོ་ཡང་བིང་ང་ནོག། དེ་ན་ཙོགས་ལ་ཁེ་ན་ནམ་ཅིག་དེ་ཟུག་གི་དུ་ཙོགས་སི་གནས་ལུགས་ཤིག་བྱུང་། དེ་དུས་ན་དུས་མ་ན་མང་པོ་སོང་སེ་ནོག། ད་དག་ས་ང་དེ་ཚང་མ་གཙང་སེ་མེད་བླ་མ་མཁྱེན། དེ་དུས་ན་ང་ཅང་མ་བཅོས་པིན། ནམ་གྱི་སྤེ་ར་ནམ་ནུ་མི་སྤེ་ར་གི་ནོག་པ། ད་ཁོ་ཅི་གི་ན་ཐུགས་ཁྲལ་མཛད་ཅན་ངེ་ན་ཅི་ཡ་ཐུགས་ཁྲོ་མཛད་དོ་ལ་བཞུར་བ་ནི། མ་ལྡུམ་རའི་མེ་ཏོག་སད་ཀྱི་ཁ། ང་ཏང་ཡོ་མ་ཕྱོགས་ལ་གང་ལྡུམ་རའི་ན་མེ་ཏོག་པོ་ཁེ་ན་སད་ཀྱི་ཁར་ཟེར་ན་ཁོ་རེས་ན་ཁེ་ན་འདི་ཟུག་དུས་སླེབས་པ་ནོག། སད་དེ་ཁྱེར་ཆ་ནོག། སད་ཟེར་ན་ང་ཏང་ལྷགས་པ་ཁྱེར་ཆ་ཟེར་ནོག་ཡིན་ན་ལེ། མ་ལྡུམ་རའི་མེ་ཏོག་སད་ཀྱི་ཁར། ཚུད་ནོ་བའི་བསམ་པ་མེད་ལགས་ཀྱང་། ང་ཁེ་ན་ལྷགས་པ་ཁྱེར་ཅིག། ང་ཁེ་ན་གྲང་མོ་ཕོག་ཅིག། ལྷགས་པ་ཁྱེར་ཅིག། ང་སྙིད་ཅིག་བསམ་བསམ་སེ་ཁེ་ན་མེ་ཏོག་མ་ན་བསམ་མ་མ་ནོག། ཨ་ལེ། དེ་དབང་མེད་གྲང་ལྷགས་སད་རེ། དེ་དབང་མེད་གྲང་ལྷགས་སད་སེར་གྱིས། འཕྲལ་བཅོམ་ཡང་མྱུར་དུ་སོལ་བར་མཐོང་། དོ་ཁེ་ན་མེ་ཏོག་གི་སྐྱོན་མེད་ནོག། ཁོ་ཁེ་ན་ང་སད་ཀྱིས་ཁྱེར་ཅིག། ང་ཁེ་ན་ལྷགས་པ་ཕོག་ཅིག་བསམ་སེ་བསམ་མ་མ་ནོག། ཁོ་དུས་ལ་འཛོམས་སེ་རྒྱུ་ནང་རྐྱེན་ཚོགས་པ། དེ་ནས་ཁོ་གྲང་མོ་ཡོངས། དེ་ནས་ལྷགས་པ་ཡོངས། དེ་ནས་མེ་ཏོག་ལྷགས་པ་ཁྱེར་ར་ནོག། དོ་ཁེ་ནང་ཡང་དེ་སྟིང་ན་ཁེ་ན་དྲོད་ཡོང་བ་ཅིག། དེ་མེ་ཏོག་པོ་སོས་སེ་ཡང་མེ་ཏོག་འགྱུར་ར་ནོག། དོ་ལན་ཅིག་ལྷགས་པ་ཁྱེར་མཁན་པོ་ཁེ་ན་ཁྱེར་ཚོགས་ཟེར་ནང་དེ་མར་སོག་པོ་ཐེ་ཆ་ཞིག་ཡང་འདི་ཟུག་ཞིག་མཛད་དགོས་ཤར་མེད་ནོག་ཟེར་རེ། ད་ཁོ་ཞུ་བ་ཕུ་རུག། ཁོ་རང་ན་ཁོ་རང་ཁྲུ་རུག་པ་དོན་དག་པོ་ལེ་ས་བོན་བཏང་ཟེར། རང་ལ་དབང་ཅན་གྱི་བུ་མོ་ཡང་། ང་རང་ལ་དབང་ཅན་ཡོད་ཡོད་དེ་ནོག། ངེ་ལ་དབང་། སུ་ན་མཉམ་པོ་ལུས་འབྲེལ་ཅོ་ཅན། སུ་ན་མཉམ་པོ་ཅོ་ཆ་མེན། ཅི་ཅོ་ཅན་ཅི་ཅོ་ཆ་མེན། ང་ཏང་ཚང་མ་རང་དབང་ཡོད་དེ་ནོག་པ། བསམ་པ་ཡོད་ཀ་ནི་ནོག་པ། དོ་ཡོད་ཀ་ནི་བུ་མོ་ང་ཡིན་ནང་། ཁོར་ཁོ་དགྲར་དགོས་སེམས། ཁོར་ཁོ་དགྲར་དགོས་སེམས་མེད་ལགས་ཀྱང་། དེ་མི་ག་ཁོ་ན་མཉམ་པོ་ལུས་འབྲེལ་ཅོས་ངེ་འདི་ན། དོ་ན་མཉམ་པོ་ཅང་འབྲེལ་པ་ཅོས་འདི་ཅོ་ཅ་སེ་ངའི་བསམ་པ་མེད་ནང་ངའི་ཅང་སྐྱོན་མེད་ནང་། རང་ལ་དབང་མ་ཚོར་བརྡབ་ཡོད་རུང་། ད་དྲི་མ་དག་པའི་ཚོད་ཅིག་སོང་། ད་འདི་ཟུག་ཅིག་སོང་ང་ངེ་འདི་ན་ངའི་སྐྱོན་ཟེར་ན་ཅི་ཟེར་ན། ད་དོའང་ཁེ་ནང་ང་དྲི་མེད་ནང་། དེ་ཀ་ཙ་པིག་དག་ཅིག་ང་ཕོག་སེ་ནོག། ཕོག་ནང་ད་དྲི་མ་དག་པའི་ཚོད་ཅིག་སོང་། ད་དུ་མ་ན་ལོ་མང་པོའི་སྔན་གྱི་སྤེ་ར་ཡིན་ནོག་པ། རྣལ་འབྱོར་གྱི་དབང་ཕྱུག་ཆེན་པོ་མཁྱེན། ད་དེའོ་མཁྱེན་ན་དེ་ང་དེ་ཅོ་མཁན་དེ་དེ་ལས་པོ་ད་ཁོ་དག་མཁན་ཐེས་དང་ན་འགྲིག་ཅན་མེན་ནོག་པ། ཆག་ཚ་ཞུ་རུ་བ་རེ། ད་དྲི་མ་དག་པའི་ཚོད་ཅིག་སོང་། ཁྱོད་རྣལ་འབྱོར་བཏང་ཕྱོགས་མ་གཟིགས་པར། ཉེ་རང་ཁེ་ན་ཨ་ཟུག་མ་ན་མ་མཛད། དེ་བོ་ལ་ཐུགས་ཁྲོ་མ་མཛད། དེ་ཚང་མ་རྣམ་རྟོག་མ་མཛད་པ། ང་བུ་མོའི་ལུས་འབྲེལ་བཞེས་པར་ཞུ། ང་ན་མཉམ་པོ་ལུས་འབྲེལ་མཛད་ཆག་ཚ་ཞུ། རང་ན་རང་ཕུལ་ལ་མཛད་འདུག། ཨ་ཟུག་འབྲུག་པ་ཀུན་ལེགས་ལ་ནི། ཞེས་གསོལ་བ་བཏབ་པ། ད་དེ་གསོལ་བ་སལ་བ་ཅིག་བླ་མས་ཀྱང་གླུ་ལན་འདི་སྐད་ཅེས་གསུངས་སོ། ད་འདི་ལ་ཡང་འབྲུག་པ་ཀུན་ལེགས་སེ་སང་ཡང་མགུར་གསུང་བ་མཛད་འདུག་ལོག་སེ་ཧ་ལེ། ཡར་དགུང་གི་ཟླ་བ་སྒྲ་གཅན་ཁར། ནམ་མ་ཡོད་མཁན་ནི་ཟླ་བ་ཟེར་འདུག་ཧ་ལེ། ཚུར་གནོན་པའི་བསམ་པ་མེད་པར་བསྡད། ཐིག་གི་ནོག། ཟླ་བ་ད་ཁོ་མ་ན་བསམ་ཆ་མེད་ནོག། ང་ཟླ་འཛིན་ཡོང་ཅིག། ང་སྐབས་ཤིག། ང་ནག་པོ་སོང་ཞིག་བསམ་སེ། དེ་དབང་མེད་ལན་གཅིག་བསྒྲིབས་ན་ནི། དེའོ་ཁེ་ན་དབང་མེད་པ་ལ་ཏོག་ཅིག་ཅིག་ ནག་པོ་ཆ་ནང་། སླར་ཡང་མི་སྒྲིབ་མི་སྲིད་དོ། ཁོ་ཁེ་ན་ཡང་བདག་འཛིན་ཕོག་ཆ་ནོག། ཡང་བདག་འཛིན་ཕོག་ཆ་ནོག། ཁོ་དེ་དུས་པི་ཀ་ཡོང་བ་ཅིག་ཁེ་ན་བདག་འཛིན་ཁེ་ན་ཡོད་འདུག་ཆ་ནོག། ཁེ་ན་དེ་ན་ཅིག་ཅིག་ཀ་ཐག་ཆོད་ཆ་མེ་ནོག་མོལ་ལ་མཛད་འདུག་ཨ་ལེ། མར་ལྡུམ་རའི་མེ་ཏོག་སད་ཀྱིས་ཁྱེར། ལྡུམ་རའི་ནང་ཡས་ཁན་ནི་ཁེ་ན་མེ་ཏོག་པོའང་ཁེ་ན་སད་དེ་དག་ས་ང་ཏང་འདི་ཁོ་འདི་ལྷགས་པ་ཁྱེར་ཆ་སང་ཟེར་ནོག་ཧ་ལེ། འོ་དེ་ལྷགས་པ་ཁྱེར་ཁན་ནི་མེ་ཏོག་པོའང་མར་ལྡུམ་རའི་སད་ཀྱིས་ཁྱེར། ཚུར་རྣོ་བའི་བསམ་པ་མེད་པར་བདེན། ཐིག་ཡིན་ནོག། མེ་ཏོག་པོ་ཁྱེ་རང་སང་མ་བསམ་ཀ་ནོག་གི་ང་དེ་ཟུག་ཞིག་བཅོན་བསམ་ས་དེ་མེ་ཏོག་པོ་སང་ང་ལྷགས་པ་ཕོག་ཤིག་མ་ན་བསམ་ཆ་མེ་ནོག། དེ་དབང་མེད་ལན་གཅིག་བཅོམ་ན་ནི། སླར་ཡང་ཡང་མི་འཇོམས་མི་སྲིད་དོ། དེ་ལྷགས་པ་ཕོག་ཆས་པོ་ལན་གཅིག་ཕོག་ག་ཕོག། དེ་སྟིང་ན་ཡང་ཡང་ལྷགས་པ་མི་ཕོག། ཡང་མི་ལྷགས་པ་མི་ཁོ་མེད་ཁན་བཅོན་དེའོ་ཁེ་ན་ཏན་ཏན་མེད་ད་ནོག་མོལ་ལ་མཛད་འདུག་པ་ལེ། འོ་རྟག་པ་མེད་ནོག་དེའོ། ཁྱོད་ལས་ཅན་རིགས་བཟང་བུ་མོ་ཡང་། ཁྱེ་རང་ལས་ཅན་ཡིན་ནོག། ཁྱེ་རང་ལས་རྒྱལ་ལ་ཅོ་ཁན་ལས་ཅན་འདུག་མོལ་ལ་མཛད་འདུག་པ། ད་དོན་དག་པོ་ཁེ་ན་མ་ན་ཁོ་སྐྱེ་བ་མཐོན་པོ་ཡིན་ཐིག་འདུག་པ། ལས་རྒྱལ་ལ་བསགས་ཁན་ཡིན་ཡོད་ཐིག་འདུག་པ་ལེ། ཁྱེད་ལས་ཅན་རིགས་བཟང་བུ་མོ་ཡང་། རིགས་བཟང་སི་བུ་མོ་ཡིན་ཁྱེ་རང་ཡིན་ཆས། ཁོལ་ཁོ་དགྲ་རྒོད་བསམ་མེད། ཁོལ་ཁོ་དགྲ་རྒོད་བསམ་མེད་པར་བདེན། ཁོལ་ཁོ་དགྲ་རྒོད་བསམ་མེད་པར་བདེན། ང་ཁེ་ན་འདི་མི་ནང་མཉམ་པོ་ལུས་འབྲེལ་བཅོན་ང་དུ་རྒོད་ཆ་རག། ང་ཁེ་ན་འདོད་པ་རག་འདོད་ཆགས་རག། དེ་མེད་པིན་ཟེར་ཁན་པོ་ཁེ་ན་བདེན་པ་ཡིན་ནོག་མོལ་ལ་མཛད་འདུག། ཁྱོད་དབང་མེད་ལན་གཅིག་རོ་མྱོང་བ། ད་ཁྱེ་རང་དབང་མེད་ད་ཁེ་ན་ཉིད་དེ་ན་ལན་གཅིག་ཏོ་བཅོས། དེ་ན་ཁྱེ་རང་ཉིད་ཚད། དེ་ན་ཁྱེ་རང་ཧ་གོ་ང་ན་དུ་དང་མཉམ་པོ་ལུས་འབྲེལ་སོང་། དེ་ན་བདེ་བ་ཐོབ་ཁེ་ན། དེ་བདེ་བ་ཐོབ་པ་དེ་ལ་ཆགས་པ་ཡོང་མི་ཡོང་སྟིང་ན་ཟེར་ཆ་ནང་སྟིང་ན་ཡང་དེ་དྲོད་པོས་པ་སེ་ཡང་བཅོན་ཡང་བཅོན་མི་བསམ་ཆ་དེའོ་ཁག་པོ་ནོག་མོལ་འདུག་ཁེ་ན། ད་ལན་གཅིག་ཁེ་ན་ཉུང་ང་ཉུང་དེ་ཚང་མ། དེ་ནས་ཁེ་ན་ཡང་ཡང་མི་ཅོ་ཟེར་ཆ་སེ་དེ་ལ་ཀྱང་ག་རན་ཊི་ཁེ་ན་མ་ན་ལུས་ས་མ་ནོག་མོལ་འདུག་ཧ་ལེ། སླར་ཡང་ཡང་མི་མྱོང་མི་སྲིད་དོ། ཁྱོད་དབང་མེད་ལན་གཅིག་རོ་མྱོང་བ། ཁྱེ་རང་དེ་ཙ་ན་འགྲིག་ནོག། དབང་མེད་ད་ཁེ་ན་ལན་གཅིག་ཁོ་ཉིད་དེ་ན་ཅོ་ན་ཅི་ཅོ་ནོག་ཅོ་སྐར། དེ་རོ་མྱོང་ཀྱག། རོ་མེ་རེ་དྲོད་པོ་ཟེར་ནོག་ལ་ནི། སླར་ཡང་ཡང་མི་མྱོང་མི་སྲིད་དོ། ད་དེ་དྲོད་པོ་ལན་གཅིག་མྱང་མྱང་ཡང་མི་མྱང་ཡང་མི་མྱང་ཡང་མི་མྱང་ཟེར་ཆ་སེ་དེ་ག་རན་ཊི་ཁེ་ན་རེ་བ་མེད་ད་ནོག་མོལ་ཀྱག་ཧ། ཞེས་གསུངས་པས། དེའོ་མོལ་ལ་མཛད་པ་དེ་ནི་བླ་མ་ཆོས་འཛོམས་མ་ན་རེ། དེ་ནས་ད་འོ་ན་ཁྲུས་དང་བསངས་ཀྱིས་མི་དག་པ་མི་ཡོང་ལགས། ང་ཁྲུས་བྱས་བསངས་ཀྱི་བདུག་པ་ཕུལ་ཡོང་ཞུས་པ། ད་དེ་ཚང་མ་མོལ་ལ་གསུང་བ་མ་མཛད་རྩ་བའི་བླ་མ་མཁྱེན། དེ་ནས་ད་ཅི་ཆ་ནང་སོང་ཚར། ང་ཁེ་ན་རང་གི་གཟུགས་པོ་ཁེ་ན་ཁྲུས་བཏང་། དེ་རེ་བསངས་བདུག་ཡིན། དེ་སྟིང་ན་བླ་མ་སྐུ་མདུན་ལ་ཕུལ་ཡིན། ངའི་གཟུགས་པོ་ངེ་ན་སྣམ་ས་ཚ་མོལ་ལ་ཞུ་བ་ཕུལ་འདུག་ངེ་རང་ལེ་བུ་མོ་གཟུགས་པོ་དེ། འོ་དེ་བཞིན་གྱིས་དང་གསུངས། ཡ་མགྱོགས་པ་དེ་ནས་ཅོ་སང་ཡ་ད་ཁྱེ་རང་ཅོ་སང་གསུངས་པ། དེ་ནས་ཁོ་རང་ཆུ་བ་བཞུགས་སེ་ལག་མོ་ཅོ་སེ་དེ་ནས་སང་སང་ཤུག་ཤུག་ཅོ་སེ་རང་ཡ་གཟུགས་པོ་ཁེ་ན་ཤུག་པ་འདུག་སེ་དེ་ནས་བླ་མ་ཕུལ་པ། དེ་ནས་བླ་མ་ཁེ་ན་ཁོང་དེ་ནས་ལུས་འབྲེལ་མཛད་འདུག་ངེ་རང་དེ་ཀ་སྦྱོར་བ་མཛད་འདུག། སྦྱོར་བ་མཛད་པ་ཅིག་དེ་ད་བླ་མ་ཁེ་ན་ཟུམ་སེ་ནང་མ་ན་སྦྱོར་བ་མཛད་པ་ཅིག་སྒོ་ཕེ་སེ་ནང་ལུས་འདུག་ངེ་ན་ནང་འདི། ཡོད་པ་ཅིག་འོ་དེ་ལུས་འབྲེལ་མཛད་པའི་དཀྱིལ་ལ་ཁེ་ན་སྒོའི་ཀ་ཕྲུ་གུ་བིང་འདུག་ངེ་ན་ཅོང་མེ་ནི་ཕྲུ་གུ་སླེབས་འདུག། ཡོད་པ་ཅིག་ཕྲུ་གུ་ལྟ་སེ་འདུག་པ་ཨ་དེ་གཡོག་པོ་ན་ད་བླ་མ་ནང་མཉམ་པོ་ལུས་འབྲེལ་མཛད་ན་མ་སྟག་པི་ཀ་ཨི་བར་པ་ཆོས་འཛོམས་ཁེ་ན་གཡོག་པོ་ནས་ཡོད་པ་བར་པ་ཆོས་འཛོམས་ལ་རྐྱང་སེ་ཨ་སྒོའི་ཀ་ན་ཨ་དེ་ཕྲུ་གུ་མཐོང་འདུག་ངེ་ན་མཐོང་པ་ཅིག་བླ་མ་བཞུགས་བླ་མ་ལེ་བླ་མ་ལེ། མ་ན་དཔེ་པོ། སྒོ་ཁོ་རང་མ་ཆུ་བ་ང་ཏང་འདི་ཟུག་ཅོས་སེ། དེ་ཀ་ཕྲུ་གུ་ཡོང་སེ་གཟིགས་སང་ཟེར་པ་ཅིག། ད་ཕྲུ་གུ་ཡོང་ནང་ཡོང་ཕྱི་མི་ཡོང་ནང་ཡོང་། བླ་མ་ཡོང་ནང་ཡོང་ཇོ་མོ་ཡོང་ནང་ཡོང་རྒྱལ་པོ་ཡོང་ནང་ཡོང་རྒྱལ་མོ་ཡོང་ནང་ཡོང་། དམག་དཔོན་ཡོང་ནང་ཡོང་སུ་ཡོང་ནང་ཡོང་། ད་ ད་དེ་ལག་ཚོ་ལ་ཅིག་གོ་ཟུག་ཅུ་ཨ་ཆོ། བེ་ཏེ་ར་ལ་ཕུད་ཆ་ནང་འདུག་ཆ་སི་ལ་མ་ན་མེན་མོ་ལེ། མ་ན་ཨ་ཟུག་ཛ་ད་མི་འདུག། པ་ཅེ་དེ་ཕྲུ་གུ་ཁེ་ནང་དེ་ཀ་ན་ཉེ་རང་ལེ། ཤུགས་ཁྱེར་འདུག་ཉེ་རང་ཁེ་ནང་པད་ཀ་རང་ཀ་ཧྲང་སང་མེ་ན་ཤར་འདུག། ཨི་ཨ་ཟུག་བར་པ་ཆོས་འཛོམས་མི་ཀ་ནི་དེ་འདི་གི་ཡོན་བེག་ཙོགས་ཤིག་ཟེར་བ་སྟང་ཁང་ཡིན་ཙོགས་ཤིག་ཟེར་བ་དེ་ནི་ཡང་པ་ཏ་པད་ཀ་ནི་མིག་ཡོང་སེ་ཁེ་ནང་མ་ན་ཉི་མའི་དཀྱིལ་ལ་མ་ན་སྒོའང་ཕེ་སེ་ནང་ཐད་པ་རན་བ་བ་རུག་མ་ན་པད་ཟེར་པ་ཅིག་མི་གཅིག་ཡོང་གཉིས་ཡོང་མ་ན་སྒོའི་ཀ་ན་ཙག་ཙག་ག་ལྟ་རུག་ཁེ་ནང་ཨི་ཟུག་ཨ་ལེ། ལྟ་པ་ཅིག་ཡོག་པོ་ལ་བར་པ་ཆོས་འཛོམས་ལ་མའི་ལྟར་རྒྱ་པོ་ལྟ་ནས་ནོག་པ། བར་པ་ཆོས་འཛོམས་ཡོག་པོ་ལ་པུ་ར་མཐོང་འདུག་སྒོའི་ཀ་ན་མི་ཚང་མ། བླ་མ་ལེ་ཙམ་ཅི་མི་ཁྲེལ་ལེ་ཤི་ཆ་འདུག་པ་དེ་ཟུག་བླ་མ་ཁྱེད་ཕྱག་འཚལ་ང་སྒོ་བཅུག་པ་ཆེན་པ་འདུག་པ་ཅིག། འོ་ད་ཁོ་འདི་འཇིག་རྟེན་ནི་བྱ་བ་ཡིན་ནོག། རང་ཡི་ཨ་མ་རང་ཡི་སྲིང་མོ་རང་ཡི་འདི་ཟུག་ཤི་ཡ་ནི་ཅོ་སེ་མེན། བར་པ་ཆོས་འཛོམས་མ་ཅོ་སེན། ཅོ་བར་པ་ཆོས་འཛོམས་ཉིད་དེ་ནང་ཅོ་ཨ་ནོག། བར་པ་ཆོས་འཛོམས་དེ་རིང་ཉིད་མེད་ལ་ཅོ་སེ་ནོག། ཁོ་ཅང་མི་འདྲ། ཁོ་སུ་ཅི་རེ་ནང་ཟེར་བཅུག། ད་ཕེ་ཏེ་ར་ལ་ད་བདེ་བ་ཕུད་མི་ཕུད་ཐག་ཆོད་མ་འདུག། པ་ཅིག་མི་ཚང་མ་ཅི་བ་ཁྲེལ་ལེ་ཤི་ཡ་མེད་མ་ན་ཅི་མཐོང་སེ་ནོག་འདུག་ཅི་བ་སེ་ནོག། ཡ་མཚན་འདུག་འདུག་མ་ན་ཅའོ་ཟེར་ནི་སྒོའི་ཀ་ན་ཁྲེལ་ལི་ནི་སྒོ་དེ་ནི་སུ་ཆ་རུག་སུ་ཡོང་འདུག་ལྟ་ཟེར་ཆ་རུག། བླ་མ་སྐྱེ་ན་ཟུག་ད་ད་མི་འདུག། ཁྲེལ་ལེ་ཤི་རུག་བར་པ་ཆོས་འཛོམས་ཉེ་རང་རེད། ཆོས་སེ་དེ་དེ་ནི་ཁོང་སྦྱོར་བ་མཛད་དེ་ན་འགྲིག་སེ་ན་དེ་ནི་བར་པ་ཆོས་འཛོམས་མི་ཟེར་འདུག། ད་དེ་རིང་ད་མ་ན་ང་ཁེ་ན་ཙམ་ཁྲེལ་བ་སོ་མཛད་སེ་ཉེ་ན་མ་ན་དེ་ཡུལ་པ་ཚང་མ་ཁེ་ན་ཅི་ཟེར་ཅན་ད་མ་ན་མི་ཚང་མ་ཟེར་པ། འོ་དེ་ཁེ་ན་ཁེ་རི་མི་ཚེ་ན་ཁེ་ན་མ་བར་ཆད་ཆེན་མོ་ཡོང་སེ་མིན། འོ་དེ་ཁེ་རང་གཏི་མུག་ཉིད་དེ་ན་སོང་སེ་ཁེ་རང་ཁེ་ན་རང་གི་ལུས་ལ་ཁེ་ན་གཞན་གྱི་ཁེ་ན་དེ་ཀ་ཁེ་ན་ཁེ་རི་ལུས་འཕྲོག་ཆ་ལྐོག་སེ། དེ་ནས་ཁེ་རི་ཁེ་ནང་ལུས་འབྲེལ་ཆོ་བཅུག་ཆ་དང་ཆ་མཁན་པོ་ཁེ་ནང་ཁེ་རི་ཆོས་སི་ལམ་ཡིན་ན་མ་ད་བར་ཆད་ཆེན་མོ་ཡིན་པིན། དེའོ་ཁེ་རང་གལ་ཏེ་སོང་སེ་ནོག་ད་དེ་ཙ་ན། འོ་ད་དག་ས་དེ་ཁེ་རང་ཁེ་ནང་དེ་མི་ཚང་མའི་རོགས་པ་ཁེ་རང་ཁྲེལ་ཆས་པོ་ང་མི་ནང་ཁྲེལ་བཅུག་སེ་ཁེ་རང་། ཡེ་ཟེར་ན་འོ་དེ་ཁྲེལ་ཆས་པོ་ཅིག་ཅིག་གང་ཁེ་རི་འོ་དེ་ལས་སྒྲིབ་པོ་ཁེ་ནང་དག་བཅུག་སེ་མེད་ང་གསུང་བ་མཛད་འདུག་ཨ་ལེ། ཙམ་ཅིག་ཁེ་ན་འདི་ཀ་དེ་མི་ངུན་ནང་བར་ལ་དེ་ཕྲུ་གུ་ནང་བར་ལ་མི་ངུན་ནང་བར་ལ་སྒོའི་ཀ་ལྟ་མཁན་པོ་ཚང་མ་ནང་བར་ལ་ཁེ་རང་ཁྲེལ། འདི་ལུས་འབྲེལ་པོ་ཆོ་ཙ་ན། འོ་དེ་ཁྲེལ་ཆས་པོ་ཁུ་རི་ཀ་ན་ཁེ་ན་ཁེ་རི་སྒྲིབ་པ། འོ་དེ་སྔ་ན་དེ་ལུས་འབྲེལ་ཅིག་ཅིག་ཁེ་རང་ཉིད་འདི་ན་ཆ་མཁན་པོ། དེ་བར་ཆད་པོ་ཁེ་རི་ཆོས་སི་ལམ་ཡིན་ན་བར་ཆད་ཡོང་མཁན་པོ། དེའོ་ཁེ་ན་དག་སེ་མེད་མོལ་ལ་མཛད་འདུག། དེ་ཕི་ཡ་ང་ཁེ་ན་ཨ་ཟུག་ཅོས་མོལ་ལ་མཛད་འདུག། ད་གཟིགས་སང་བླ་མའི་བྱ་བ་ཉེ་རང་ལེ། ང་ཏང་ཅི་བསམ་ཆ་ནོག། ཁོང་ངི་ཁེ་ན་ཅི་ཐུགས་བསམ་ཡོད་ཀྱག། ཁོང་ན་ཅི་ནུས་པ་ཡོད་ཀྱག། དེའོ་ཁེ་ན་འོ་དེ་ཀ་ན་ང་ཏང་ཧ་གོ་ཀྱག་ལེ། འོ་དེའོ་མཛད་དེ་སྟིང་ན་དེ་ནི་ཁོང་དེ་ཀ་ན་བཞེངས་སེ་སྐྱོད་འདུག། དེ་ནི་ཁོང་ཁེ་ན་འོ་དེ་བར་པ་ཆོས་འཛོམས་མང་དེ་ནི་གདམས་ངག་དང་དེ་ནི་མ་སྣ་ཚོགས་སི་ཆོས་གསུང་བ་མཛད་དེ་དེ་ནི་སྔ་ནི་ཁེ་ན་ཁོང་བག་ཆགས་བཟང་པོ་ཚང་མ་ཁེ་ན། རྩ་ལས་རྩ་ལས་ཏུས་སེ་ཏུས་སེ་ཁེ་ན་རང་གི་རྣམ་ཤེས་ཁོང་གི་རྣམ་ཤེས་སི་ན་ཕིངས་སེ་ཕིངས་སེ་ལྟ་བ་ཁྱོངས་སེ། དེ་ནི་ཁོང་ཁེ་ན་མ་སྐལ་བ་ཅན་ནི་ཨ་ཟུག་ཡོང་འདུག་ཨ། འོ་དེ་བར་པ་ཆོས་འཛོམས་པོ། དེ་ནི་ཁོང་ཁེ་ན་ཚེ་འདི་ནང་ཚེ་ཕྱི་མ་ཁེ་ན་དེ་ནི་བདེ་བ་ཅན་གྱི་ཞིང་ཁམས་ཟེར་ན་དག་པ་མཁའ་སྤྱོད་ལ་དག་པ་མཁའ་སྤྱོད་ལྟར་མིན་ཀྱག། བདེ་བ་ཅན་གྱི་ཞིང་ཁམས་ལ་སྐྱོད་ཅ་ན། དེ་ནས་ཐར་པ་ཐོབ་ཅེས་སི་ཁེ་ནང་ཅི་དགོས་ཤེས་སི་གདམས་ངག་དང་དེ་ཚང་མ་སལ་ལེ་ཁོང་དོན་བཟང་པོ་མཛད་དེ། བར་པ་ཆོས་འཛོམས་མ་དེ་ཀ་ན་བླ་མ་བཞེངས་ས་མཛད་འདུག་ཉེ་རང་ལེ། སྐྱོད་པ་སང་ན་འོ་དེ་ཀ་ད་འདི་ཟུག་ཞིག་འདུག་དེ་རྣམ་ཐར་པའི་ནང་། ད་དེ་ཐིག་ན་ཁེ་ནང་དེ་ནས་ཁོང་ད་ཁོང་དེ་ནས་དེ་ད་ཁ་པར་འདུག་ཉེ་ན་དག་ས་འོ་དེ་འབྲུག་ཡུལ་ལ་ཁ་པར་སླེབས་འདུག། དག་ས་ཁོ་རང་བོད་དི་བླ་མ་མ་ཡང་མ་སྐད་གྲགས་ཤིག་ར་ལུང་ན་ཁེ་ནང་དེ་ནས་ང་ད་འབྲུག་ཡུལ་ལ་ཕེབས་ཤ་སི་སྐད་ཡོད་འདུག་ཡོང་ནས་ངག་དབང་ཆོས་ཀྱི་རྒྱལ་པོ་ཟེར་མཁན་པོ། ར་ལུང་དགོན་པ་སྒང་ན་ཁེ་ནང་རྣལ་འབྱོར་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཁོང་རི་གོ་མའི་ཁེ་ནང་གོ་མ་ཁོང་དགེ་ཚུལ་སྒྲུབ་པ་མཛད་མཁན་ནང་དགེ་སློང་སྒྲུབ་པ་མཛད་མཁན་ཡང་དགེ་སློང་སྡོམ་པ་ལྷོག་སེ་ཕུལ་མཁན་ནང་དེ་ནས་བླ་མ་མ་མཁས་པ་མང་པོའི་ཀ་ན་ཁེ་ནང་ཆོས་ཞུ་བ་མཛད་མཁན་ནང་དེ་ནས་དབང་ལུང་ཁྲིད་ཞུ་བ་མཛད་དེ་དེ་ནས་ཁོང་ཁེ་ནང་ རྫོགས་ཆེན་ཕྱག་ཆེན། ཁོང་ཁེ་ནང་རྫོགས་ཆེན་ཕྱག་ཆེན་གཉིས་ཀའི་ལྟ་བ་གཉིས་ཀ་ཁེ་ནང་སྦྱང་ང་མཛད་དེ་མ་ལྟ་བ་མཐོན་པོ་ཕེབས་སེན་ཐིག་འདུག་ཨ་ལེ། ཅི་ཟེར་ན་རྙིང་མའི་ཀ་ནང་ཁེ་ནང་བླ་མ་མ་དྲག་པོ་མ་ན་མང་པོའི་ཀ་ན་ཁོང་ཁེ་ནང་བླ་མ་བསྟེན་ན་མཛད་འདུག། དེ་ནས་ཁོ་རང་འབྲུག་པ་བཀའ་བརྒྱུད་ཡང་བླ་མ་བསྟེན་ན་མཛད་འདུག། སེ་སྐྱི་ཡང་བསྟེན་ན་མཛད་འདུག། ཆོས་ལུགས་མ་ན་གཅིག་ཅི་ཡང་མ་ན་ཁོ་རང་ཆོས་ལུགས་ཆེན་མོའི་གཞི་ན་དེ་ཚང་མ་མ་ཕུད་ད་དོ་སང་ནི་མ་ན་ཡང་ང་ཏང་བཀའ་གདམས་པ་ཟེར་ར་ཙོགས་སུ་ད་ང་ཏང་དག་སེ་ཇོ་ནང་གི་བླ་མ་མང་པོ་བསྟེན་ན་མཛད་འདུག། དོ་པ་དག་ས་ང་ཏང་ད་རྙིང་མའི་ལུགས་སི་ན་རྫོགས་ཆེན་ཞུ་རུག་ཧ་ལ། The Great Accomplishment། དེ་ནས་ང་ཏང་དགེ་ལུགས་པ་ས་སྐྱ་ནང་བཀའ་བརྒྱུད་པ་ངོ་ནི་ཕྱག་ཆེན་ཞུ་སེན་ཐིག་འདུག་པ། མ་ཧཱ་མུ་དྲ། དེ་ཨ་ཟུག་ཚང་མ་ཉམས་ལེན་ན་དེ་ཚང་མ་མཛད་དེ་དེ་ནས་ནཱ་རོ་ཆོས་དྲུག་ཟེར་ར་ཙོགས་ད་རྩ་རླུང་ཐིག་ལེ་དེ་ཚང་མ་མཛད་དེ་ཁེ་ནང་མ་དུས་ཉུང་ངུ་ནི་ན་ཁེ་ནང་སྔགས་པའི་ཚུལ་མཛད་དེ། སྔགས་སི་ཉམས་ལེན་མཛད་དེ་དེ་ནས་འོ་དུ་པ་གྲུབ་པ་བསྟན་པའི་གྲུབ་པ་ཐོབ་མཁན་ནི་བླ་མ་ཁྱད་དུ་འཕགས་པའི་བླ་མ་ཁེ་ནང་ཁོང་མ་དུས་ཉུང་ངུ་ནི་ན་གྱུར་རེ། སོང་པ་ས་ན་མ་རྩ་ཁོང་ཁེ་ནང་ར་ལུང་དགོན་པའི་བཞུགས་སེ་པ་ས་ན་དེ་ནས་ར་ལུང་ན་འོ་དི་བླ་མ་མ་ཡང་སྐད་གྲགས་ཤིག་ཁེ་ནང་བོད་ལ་ཕེབས་འདུག་ཟེར་རེ་སྐད་ཆ་འདུག། དེ་ཙ་ན་ད་ངག་དབང་ཆོས་ཀྱི་རྒྱལ་པོ་བཞུགས་མཁན་པོ། དེ་ནས་འོ་དེ་ངག་དབང་ཆོས་ཀྱི་རྒྱལ་པོ་ཁེ་ནང་གང་བོ་ལ་ཕེབས་ཤར་བཞུགས་འདུག་ཟེར་ན། དེ་ནས་ངེད་ཅག་ན་ཐུགས་ཡིད་ཡོད་ན་སྔན་ལ་ཁེ་ནང་གོ་མ་ཨ་ན་ཁེ་ནང་འདི་ཙ་རི་ན་ཁེ་ནང་ཁོང་འདི་འབྲུག་ཡུལ་ལ་ཕེབས་ས་སང་སྔན་ལ། འབྲུག་ཡུལ་ལ་ཁེ་ནང་ལྷོ་མོན་ཕྱོགས་ལ་བླ་མ་སྐྱོད་ན་སེམས་ཅན་གྱི་འགྲོ་དོན་ག་ཟུག་ཞིག་ཡོང་། གར་ཆ་དགོས་སོག། སུ་ནང་འབྱོར་བ་སྐྱོར་དགོས་སོག། སུ་ནང་ཐུག་དགོས་སོག། ཐུགས་ལ་དགོངས་ཤ་ཟ། དེ་ནས་དཔལ་ལྡན་ལྷ་མོའི་ཁེ་ནང་ཁོང་ཀ་ཞུ་ནང་དཔལ་ལྡན་ལྷ་མོའི་ཁེ་ནང་ལུང་བསྟན་ནང་བཞིན་ཁོང་དེག་ས་ལ་མཛད་དེ་ཡོད་དེ་ནོག་པ། དེ་ད་ཁེ་ནང་དེ་ནས་ཁོང་དེ་ད་ཙ་ལིན་ཙ་ལིན་སྐྱོད་དེ་ང་ཏང་དེ་ཙ་ན་ང་ཏང་ཅི་ཟེར་ཡ་ནོག། དཔལ་བཟང་བུ་ཁྲིད་ཟེར་མཁན་ནི་དེ་ནས་འོ་དེ་བུ་མོའི་ཁེ་མདོག་པའི་ཀ་བབས་སེ་དེ་ནས་དེ་དཔལ་བཟང་བུ་ཁྲིད་དེ་བུ་མོའི་ཀ་ན་དེ་ཙ་ལིན་ཙ་ལིན་ད་ཡོང་ད་དེ་ཀ་ངའི་ཁེ་མདོག་ག་བབས་མོ་དེ་དཔལ་བཟང་བུ་ཁྲིད་དེ་མག་པས། དེ་ནས་དཔལ་བཟང་བུ་ཁྲིད་དེ་ཁེ་ནང་ད་ལ་ཉེ་ར་ཅོ་ཅོ་བཅུག་སེ་ཡོད་དེ་ད་ལ་ད་ཉེ་ར་ཅོ་སེ་ཡོད་དེ། དེ་ནས་དཔལ་བཟང་བུ་ཁྲིད་ལ་ཁོང་ཁེ་ནང་དེ་ཀ་ཡང་ལུས་འབྲེལ་མཛད་དེ། དེ་ནས་ཁོང་སྲས་ཁེ་ནང་དེ་ནང་ཁེ་ནང་དཔལ་བཟང་བུ་ཁྲིད་ནང་ཁེ་ནང་ཁོང་སྲས་སི་ས་བོན་ས་ལེ་སྲས་ཁེ་ནང་ཅི་ཟེར་ཀྱང་ང་ད་ཚེ་དབང་བསྟན་འཛིན། སྲས་ཚེ་དབང་བསྟན་འཛིན་ཟེར་མཁན་ནི་ཕྲུ་གུ་ཅིག་ལྟམས་སེ་ཡོད། དེ་ཡང་ངེད་ཅག་ན་ཡི་དུས་དེ་སྔན་ལ་བཤད་མཁན་པོ། དེ་ནས་འོ་དེ་ཁོང་འོ་དེ་དཔལ་བཟང་བུ་ཁྲིད་ག་རུ་ཡོད། འོ་དེ་དེ་ནས་འོ་དེ་དཔལ་བཟང་བུ་ཁྲིད་དེ་ཁང་པ་ཡོད་སའི་ས་ཕྱོགས་ལ་ཡུལ་ཕྱོགས་ལ། དེ་ནས་འོ་དེ་བོད་ན་ཁེ་ནང་ར་ལུང་ཨ་ད་འབྲུག་པ་བཀའ་བརྒྱུད་དེ་གདན་ས་ན། དེ་ནས་ངག་དབང་ཆོས་ཀྱི་རྒྱལ་པོ་བཞུགས་མཁན་ནི་མ་སྐད་གྲགས་ཅན་ནི་ཡང་བླ་མ་ཁྱད་པར་ཅན་ཁྱད་ཅན་ཅིག་དེ་ནས་བོད་ལ་ཕེབས་འདུག་ཟེར་རེ་ཁོང་གསན་འདུག། ཁ་པར་གསན་པ་གནས་ཚུལ་གསན་པ་སང་ན། དེ་ནས་དེ་ད་སི་མིང་པོ་ཚོར་ར་ཅིག་དེ་ནས་ཁོང་ཐུགས་ལ་དཔལ་བཟང་བུ་ཁྲིད་དེ་འཁོར་འདུག་ཡིན་ན་ནི། དཔལ་བཟང་བུ་ཁྲིད་ཅི་ཅི་ཉོ་དེ་སྡིག་པ་རིག་ཐུགས་ལ་དགོངས་འདུག་ད། ཁོའི་ཁོང་གི་སྲས་སི་ཨ་མ་ཡིན་ནོག་པ། དེ་ན་མཉམ་པོ་མཉམ་པོ་དེ་ནས་ངས་ཁེ་ན་སྲས་ད་ཡོང་ཆ་ཆ་ནས་དུས་ལ་ཁེ་ན་སེམས་ཅན་གྱི་འགྲོ་དོན་མ་རྒྱས་པ་མཛད་མཁན་ནང་དེ་ནས་སངས་རྒྱས་སི་བསྟན་པ་ཡི་ཁེ་ཕི་ཡ་ཁེ་ན་མ་ཧྲན་ཏེ་ཕན་ཐོགས་ཤ་སི་སྲས་དུ་མིང་ནང་ཁོང་གཏམ་ཞུགས་འདུག་ག་ལེ། དེ་བོ་ཁེ་ན་ཡིན་ན་ང་ཏང་ཁོ་མཛད་དེ་མེད་ན་ཁེ་ན་ཁོང་ཐུགས་སྨོན་ནང་བཞིན་ལྟམས་མཁན་འཁྲུངས་མཁན་གཏམ་ཞུགས་ལྟམས་མཁན་ནི་སྲས་ཚེ་དབང་བསྟན་འཛིན་ཞུ་མཁན་པོ་དེ་ཀ་ཐུགས་ལ་འཁོར་འདུག། ཨོ་ཧོ་ད་དེ་ནས་ར་ལུང་ན་ཡི་བླ་མ་ཆེན་མོ་ཕེབས་ན་ཁོང་ནང་མཇལ་དགོས་ཤ་རག། དེ་ནང་རེད་ན་ཞོར་ལ་དཔལ་བཟང་བུ་ཁྲིད་ཅི་བྱེད་ཡོད་དེ། སྲས་ཚེ་དབང་ག་ཟུག་ཞིག་ཅི་བྱེད་ཡོད་དེ། ཁོང་ནང་ཅིག་ཐུག་དགོས་ཤ་རག། ཐུགས་ལ་དགོངས་སེ། ཡེ་ནས་དེ་འོ་ལ་ཆོས་སྐད་ཆ་ཟེར་མཁན་ན་ཁོང་ཐུགས་བསམ་ས་ལ་མཛད་འདུག། སྐྱོད་པ་ས་ན་དེ་རིང་འདི་ནས་གང་དང་བོར་ཡང་རིག་མ་རིག་མོ་སྐྱོད་ཆ་རག། དེ་ནས་རྟིང་མའི་ཁ་དེ་ནས་དཔལ་བཟང་བུ་ཁྲིད་ནང་ཁོང་སྲས་ནང་མཇལ་ཁ་མཛད་ཆ་ནང་དེ་ནས་ཨ་ད་འོ་དེ་ར་ལུང་དགོན་པ་ན་བོད་ན་ཕེབས་མཁན་ནི་ངག་དབང་ཆོས་ཀྱི་རྒྱལ་པོ་ནང་མཇལ་འཕྲད་མཛད་མཁན་ནང་དེ་ནས་ངག་དབང་ཆོས་ཀྱི་རྒྱལ་པོ་ནང་མཉམ་པོ་ཞལ་ལྟ་མ་མང་པོ་སལ་མཁན་དེ་ནས་ཁོང་ཞབས་གྲྭ་ལུ་ནས་ཁེ་ན་ཁོང་རྩི་བ་ནང་དེ་ཟུག་མ་རྒྱལ་ལ་མཛད་འདུག། ཨ་ཟུ་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ལ། དེ་ནས་འོ་དེ་ངག་དབང་ཆོས་ཀྱི་རྒྱལ་པོ་ཁེ་ན་དེ་ཀ་ན་ད་མི་ཚང་མ་ལ་ཁེ་ན་ཆོས་གསུང་ཅ་ན་དབང་བསྐུར་ར་མཛད་ཅ་སི་ཁེ་ན་གྲ་སྒྲིག་ཡོད་པ་སང་ན། དེ་དབང་བསྐུར་ཚེ་ན་དེ་འབྲུག་པ་ཀུན་ལེགས་སི་མ་ཐད་པ་རན་པ་མཛད་མཁན། མ་ན་དེའི་སྟིང་མ་ཨ་ཟུག་པོ་ཁེ་ན་ཡང་མ་བཞད་ཅ་ན་དགོད་ཅ་ན་མ་བདེ་མོ་འདུག། དེའོ་ཁུ་རེ་དེ་ནི་ང་ཏང་དེའོ་ཁེ་ན་ད་ང་ཏང་ཁག་30་པ་སྐྱོད་ཅན། དེ་རིང་29་པ་སྐྱོད། དེ་རིང་ང་ཏང་འདི་ནས་ཀ་བོར་རིན། ད་མ་མང་པོ་མ་ལུས། དེ་ནས་དགུན་ཡིན་ནོག། སྤིད་ལ་ནི་ལྷེ་མེ་ལྷེ་མེ་འདི་ང་ཏང་ཚང་མ་ཡང་ས་ཞིང་བར་གྱད་ན་ཏང་སྐང་ཅིག་དེ་ནས་ཚོང་ལ། དེ་ནས་ད་ང་ཏང་ཕྱག་ལས་ནང་དེ་ཚང་མ་དེ་ནས་སྐོར་ཡངས་པ་ནང་དེ་ན་པད་ནུབ་ཅ་ཟེར་ནོག། འདི་ན་དགུན་ནི་ཟླ་ཆོ་ཟླ་དང་པོ་བུད་བུ་ཅིག་ཙོགས་ཤིག། དེ་ནས་ཨི་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་རྣམ་ཐར་པོ་ཁེ་ན་ངེད་ཅག་ཚང་མ་ཚེར་གཅིག་གཅིག་མེད་ཁ་མེད། དེ་ནས་ཁག་དང་པོ་ན་ཏང་སྐང་ཅིག་མཇུག་ཚག་པ་གཟིགས་ན། ང་ཏང་ཁེ་ན་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་མཛད་པ་འཕྲིན་ལས་ཚང་མའི་ཀ་ན་བསམ་གྱིས་མི་ཁྱབ་པའི་ཁེ་ན། ང་ཏང་རང་ཁེ་ན་རྫུས་མའི་མི་ཚེག་ཕུད་དེ་ནོག་པ། སྦ་མཁན་གསང་མཁན་བཤད་པ་མི་ཁ་གསངས་པ་རང་ཁ་ཟེར་ར་མི་འདུག་པ། ད་ང་ཏང་ན་ང་ཏང་མཁས་པ་ཏུམ་ཚེ་མི་འདྲ་མི་འདྲ་བཅོས་ནི་མི་ཆོས་རྐྱང་ཡིན་ན་འགྲུལ། དེ་ནས་འདི་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་གསུང་མཁན་ནང་པད་ཁོ་རང་དེ་ཌུ་ཨ་ལི་ཊི་ཟེར་མཁན་ཙོགས་ལ་ང་ཏང་ངོས་འཛིན་ཞིག་ཆ་མཁན་ནང་ཁོ་རང་ཏལ་ཏལ་སོ་སལ་ག་ཟུག་ཁོང་གི་ཐུགས་སེམས་ནང་ཐུགས་སྣང་ང་ཡོད་དེ་ན་ཁེ་ན་ཁོང་གི་སྒོ་གསུམ་ཟེར་ཆ་མེད་ན་ཐུགས་སེམས་ཞལ་གཟུགས་པོ་ཚང་ཀ་ཁེ་ན་དེ་ན་ཁེ་ན་གཉིས་སུ་མ་ན་མེད་མཁན། ནང་ངོ་ད་ཡང་ཅིག་ཅིག་ཕི་ལོ་ཡང་ཅིག་ཅིག་ཁོ་རང་ག་ཟུག་ཞིག་ཐུགས་ལ་ཤར་ན་དེ་ན་མོལ་ལ་མཛད་ཅ། ག་ཟུག་ཞིག་ཁེ་ན་ཁོང་ཐུགས་ལ་དགོངས་ན་དེ་ན་མོལ་ལ་མཛད་ཅ། ག་ཟུག་ཞིག་ཐུགས་ལ་བབ་ན་དེ་ན་ཞལ་ན་མོལ་ལ་མཛད་ཅ། ག་ཟུག་ཞིག་ཐུགས་ལ་བབ་ན་གཟུགས་པོ་ནང་མཛད་ཅ། པད་ཁོ་རང་ཕྱི་ནང་གསལ་བ་མ་ན་ཁོ་རང་ཡོད་མཁན་དེ་ཟུག་རྣལ་འབྱོར་གྱི་དབང་ཕྱུག་ཆེན་པོ་མི་ལྟ་ན་ཁེ་ན་མ་ཡ་མཚན་མཐོང་ཅ་ཞིག་རང་བཞིན་ནི་ཁེ་ན་སེམས་ཅན་གྱི་འགྲོ་དོན་བསམ་གྱིས་མི་ཁྱབ་པ་སྒྲུབ་ཅ་སི་དེ་ཟུག་ནུས་པ་ཡོད་མཁན་ནི་ཁེ་ན་གྲུབ་ཐོབ་བཞུགས་སྲིད་མ་སང་ན། སྔར་ལ་ང་ཏང་ཁེ་ན་འབྲུག་པ་ཀུན་ལེགས་སི་རྣམ་ཐར་ལས་དེ་ཟུག་བཅོས་ཀ་ནོག་ཨ་ཟུག་བཅོས་ཀ་ནོག་ལོ། དེ་ནི་བཅོས་ཀ་ནོག་ལོ། ཐང་ཀའི་ཀ་ཁེ་ན་ཆབ་གསང་སྐྱབས་སྟངས་ཀ་ནོག་ལོ་ཟེར་ན། ང་ཏང་འབྲུག་པ་ཀུན་ལེགས་བཞུགས་མཁན་ནི་རྣམ་ཐར་པོ་ཁེ་ན་ཙ་ཏ་ཙོ་ཏེ་སྔན་མ་ཚོར་མཁན་ནི་དེ་ས་བ། དེ་ནི་ཨ་ཟི་ལ་སྒྲུབ་སྨྱོན་གྱི་དེ་ནི་སྨྱོན་པའི་ཙོགས་སི་དེ་ནི་ཅང་མི་འདོད་ཅ་ཞིག་ཁོ་རེ་འདུག་མཁན་གྱི་ཡོད་ཀྱག་པ་ཐུགས་ལ་དགོངས་ཤ་ནོག་པ། ཡིན་ཆ་ཁེ་ན་ཁོང་ཁེ་ན་དེ་ནི་ཨ་སི་ལི་རྣལ་འབྱོར་གྱི་དབང་ཕྱུག་ཆེན་པོ། དེ་ནི་དེ་མོ་ཨ་སི་ལི་ཚེ་གཅིག་ལུས་ཤི་ཡ་སངས་རྒྱས་མཁན་པད་ཁོ་རང་རྟོགས་པ་མ་མཐོན་པོ་སླེབས་མཁན་སངས་རྒྱས་ངོས་ནང་ཐུགས་ནང་རྫུ་འཕྲུལ་བསམ་གྱིས་མི་ཁྱབ་པ་ཡོད་མཁན་ནི་དེ་རྣམ་ཐར་པོ་མགོ་ན་མཇུག་ཉན་ན་མཛད་ན། དེ་ནས་ཁོང་ག་ཟུག་ཞིག་བཞུགས་ཟེར་ཀྱག་འབྲུག་པ་ཀུན་ལེགས་བཞུགས་མཁན་པོ། དེ་ནས་ང་ཏང་ལྟ་བ་ན་ང་ཏི་བསམ་པ་ཁེ་ན་པད་ཡང་སོ་སོའི་འགྱུར་ཆ་ཞིག་འདུག་བ་ལེ། དེ་མིན་ན་ང་ཏང་སྨྱོན་པའི་ཙོགས་ཅིག་སྒྲུབ་སྨྱོན་ཅིག་ཡིན་ཀྱག་པ་ཟེར་པ། ཨ་ན་རུང་ཞིག་ཚུན་ཚེག་ཅི་ཚིག་ཅིག་ཅིག་རུང་ཞིག་དེ་ཕེ་ཏེ་ར་ཅིག་དེ་འོ་ཞིག་ན་ཚོར་མཁན་པོ་ལ། དེ་ནས་བླ་མའི་ཀ་ལྟ་ལོག་སྐྱེ་ཆ་ན་སྨྱོན་པའི་ཙོགས་ཤིག་ཡོད་ཙོགས་ཟེར་རིན་མེད་ཅོ་ཆ་ན། དེ་ང་རང་རང་ཡིན་ནང་ང་སང་ས་མེད་པིན་དེ་པ་ཏ་མེད་མཁན་ཡོད་ཀྱག་པ་དེ་ནི་སྨྱོན་པའི་ཅིན་པིན་བསམ་མཁན་ཅིག་ད་ཡི་རྣམ་ཐར་པོ་སིན་ན་ཁེ་ན་དེ་ནི་ཁོང་དེ་ནི་ཨ་སི་ལི་རྣལ་འབྱོར་གྱི་དབང་ཕྱུག་ཆེན་པོ་ཡོད་སོང་ན། དེ་ཕི་ཡ་ང་ཁེ་ན་ཡི་རྣམ་ཐར་པོ་ཁེ་ན་ཁུ་རེ་མཇལ་ལེན། འབྲུག་པ་ཀུན་ལེགས་སི་ཀ་ཁེ་ན་ང་ཏང་ག་ཟུག་ཞིག་སྔན་ལ་དེ་ཙ་ཏ་ཙོ་ཏེ་རུང་ཚོ་རེ་ཐུགས་སྣང་ཡང་ན་ཡོད་མཁན་པོ་ཁེ་ན་བདེན་པ་མེད་ནོག་བདེན་པ་ཁེ་ན་དེ་ནི་ཁོང་རྣལ་འབྱོར་གྱི་དབང་ཕྱུག་ཆེན་པོ་དེ་ཟུག་ཡི་མཛད་པ་འཕྲིན་ལས་མ་ང་ཅང་སྐྱང་མཛད་མཁན་ནི་བླ་མའི་ཕེབས་མཁན་ནོ་ཞུ་ཅ་སི་ཕི་ཡ་ཡིན། དེ་ནི་ཡི་ཁག་དང་པོ་ན་བཏང་མཁན་གྱི་མཇུག་ཚག་པ། ལན་རེ་རེ་མེད་ཁ་མེད་གཟིགས་ས་ཙ་ང་ཞུ་བ་ཉེ་ཞ་ཚང་མ་ཇུ་ལེ་ཚང་མ།